መርሐባ ብኩም ሓይሳም ወሓይሳት መተቅብለትና ምን ተለፍዝዮን ኤርትርያ ሰላመቼ ዲብ እቀድም እግል ለሰዓት ለዱሉይ ለህለ አክባር እግል እቀድም እግልኩም ቱ። ከሰልፍ ለዐባይ አርእስ ለአክባር። ዲብ ሸዕብ ቀድየት መትከምካም ደገጊት መትሐሳር እግል ልትሀየበ ሊከት ቀደመት። እብ አቅሊም ግብለት በሐር ቀየሕ መሓደራት ዓፍየት እግል አንፋር መጅልስ ተሀየበ። ኤርትርዪን ስካን ግብለት ሱዳን ወቀጠር ወራታት ዲፕሎማስየት ሰርገለው። ዲብ አፍጋኒስታን ህጁማት ጣሊባን ልተላሌ። ጊኒ ቢሳው ፍገሪት ሕርያን ረአሰት ትሸረሐ። ሰነት 2019 ብቆት ጣኢረት መዋሰላት ክምሰል ነቅስ እተ ትሸረሐ። እት ሙዲርየት ሸዕብ፣ ሸዐብ ምን መናበረት ስብክ ወስግም እንደ ትባልሐ መናበረት ጣፍሐት እት ሳይር መትነፋዒ ከደማት እጅትማዕየት እግል ልግባእ ገብእ ለዐለ ጅህድ ፍገሪት እግል ትትረከብ ምኑ፣ መትከምካም ደገጊት መትሐሳር እግል ልትሀየቡ መትፋቀድ ትቀደመ። እት ዮም 30 ዲሰምበር እተ ለገብአ ጌማም፣ ሙዲርለ ሙዲርየት አሰይድ አቡበከር እብራሂም እተ ለቀደመዩ ተቅሪር፣ እት ኩሉ እዳራት ደዋይሕ እብ ጣቀት ጸሓይ ወቅወት ከህረበት ለሸቄ ዐወሊ ምንመ ሀላ፣ እብ ለትፈናተ አስባብ ምን መንፈዐት በረ ጋብእ ለሀላ እግል ልስኔ ልትሸቀሉ ክምሰል ሀላ ወደሐ። እብ ሰበብ ስብክ ወስግም መናበረት መሻረከት እት ዐግሎ ተዕሊም ክምሰል ለትትሐዘ ክምሰል ኢህሌት ዲብ ሸርሕ ሄኒ፣ እትሊ መጃል እሊ፣ ወእት ክርዐት ህዳይ ስነት አዳም ለኢበጽሐያ መስኡሊን እዳራት ደዋይሕ ዝያድ እግል ልሽቀው እብቱ ክምሰል ወጅብ ሐበራ። እት ወራታት ሐርስ ወአትሳናይ ዐግምት ለልትሐመድ ወራታት ክምሰል ትሰርገላ፣ እት ገድገድ፣ መንሸብ ወቂሮ፣ ቲሉክ ወግዔነብ ዝያድ 9000 ምትር ሙከዐብ ክምሰል ትሸቀ ለሸርሐ አሰይድ አቡበከር፣ እብ ዐላ ለልትሐመድ አውል ለትዘረአ ሐድ 5000 ሄክታር ማሼላ፣ 280 ሄክታር ዕፉን ወ250 ሄክታር ብልቱብ እት ደረጀት እተይ ክምሰል በጽሐ አፍሀማ። እምበል እሊ፣ እት መዋሰላት ወእትሳላት ለትሰርገለ ወራታት ለሀላ መታክል ወናይ ሙስተቅበል በርናምጅ እበ ለከስስ ተውዲሕ ተሀየበ። ሙሽተርከት እብ ተረቶም፣ ሸነኮት መናበረት ስብክ ወስግም እት ፈዛዐት ሰበት ለአተርክዝ ዶር ወመሻረከት መስኡሊን እዳራት ደዋይሕ እግል ሊዚድ ፋነው። እት ሙዲርየት ሸዕብ 9 ምን ምእት እብ ሐርስ፣ 7 ምን ምእት እብ ርዕዮ ወ3 ምን ምእት ህዬ እብ ትጃረት ለልትናበር ሐድ 34,000 ሸዐብ ነብር። ውዛረት ዓፍየት እግል አንፋር መጅልስ እቅሊም ግብለት በሐር ቀያሕ ወመስኡሊን አጅህዘት ሕኩመት እት ዳፍዖት ለልዐደ ሕማማት እቱ ለረከዘ መሓደራት ሀበት። እት ውዛረት ዓፍየት መስኡል ዳፍዖት ለልዐደ ሕማማት ዶክቶር አርአያ ብርሃነ፣ እት ዮም 28 ዲሰምበር ዲብ መዲነት ዐሰብ እተ ሀበየ መሓደራት፣ እት HIV፣ ኤድስ፣ ስፌር፣ TB፣ ጥጋዕ ወብዕድ ለልዐደ ሕማማት እቱ ለረከዘ ተውዲሕ ፋይሕ ቀደመ። እተ ለልዐደ ሕማማት እብ ዓመት HIV ኤድስ ሄኒ እብ ፍንቱይ ስጁል ለሀለ ፈሀም ወፈዛዐት ለሕማም እተ አቅሊም ክምሰል ሀጎጋ እብ ዕልብ እንደ አትላ ለሸርሐ ዶክቶር አርአያ፣ እሊ እንደ ተሐፈዛ ለሔሰት ፍገሪት እግል ትትረከብ፣ ዶር ሙጅተማዕ እብ ዓመት አንፋር መጅልስ ህዬ ወመስኡሊን አጅህዘት ሕኩመት ፍንቱይ እግል ሊዚድ አትፋቀዳ። እሊ ክእነ እት ሀላ፣ ሕማም ስፌር ምና ኬልም ለልዐዱ ሕማማት ሰበት ገብአ፣ እት ሰነት 2010 ዲቡ ለረከዘ በራምጃት እግል ልትሰርገል ስታት ክምሰል ሀላ ሐበራ። ኤርትርዪን ስካን ጁባ፣ ጅምሁርየት ግብለት ሱዳን ወአደውሐ ቀጠር ወራታት ዲፕሎማስየት ገቢል ሰርገለው። እብ አሳስ ለምነ አካናት ለበጽሐተነ ሐብሬ፣ ሰፋረት ደውለት ኤርትርያ ዲብ ጅምሁርየት ግብለት ሱዳን፣ ጃልየት ጁባ ወድዋረ ክምሰሉመ ለጅነት እዳረት ብናእ እት ዮም 28 ዲሰምበር ምስል ሐድ 150 ኤርትርዪን ዋልዴን እንደ እተ ለወደው ህድግ፣ ዕልቦም እት ዘይድ መጽእ ለሀላ ኤርትርዪን አጀኒት አብካት ተዕሊም ለረክቦ እተ አርደት እግል ትትከለቅ ህድግ ወደው። እተ ህድግ፣ እት ሐረት ሰፋረት ለአትበኔት ቃዐት ስሙድ፣ ናይ ረውደት ወከደማት አወላይ ፈስል ክድመት ለተሀይብ መአሰሰት፣ እብ አሳስ ለትበጽሐት መፋሀመት ምን 3 አስክ 6 ሰነት ለዓማሮም ሐድ 76 ጅና፣ እት ናይ ረውደት ምን 6 ሰነት ወለዐል ለዓማሮም ሐድ 16 ጅና ሄኒ፣ ናይ አወላይ ፈስል ድራሰቶም እትለ ሰነት ሐዳስ ሰነት 2010 እግል ለአንብቶ በርናምጅ ጽቡጥ ክምሰል ሀለ ተሐበራ። ምስል ሰፋረት ወለጅነት እዳረት ብናእ እንደ ገብአ፣ እግል በርናምጅ ለታብዕ 10 አንፋር ለበ ለጅነት ዋልዴን ህዬ እስስት ህሌት። ሰፊር ደውለት ኤርትርያ ዲብ ጅምሁርየት ግብለት ሱዳን አሰይድ ዮሐንስ ተክለሚካኤል እተ አስመዐ ከሊመት፣ እሊ ጁባ ወድዋራ ለልትረከቦ አጀኒት መትነፈዐት ናይ እሊ በክት ተዕሊም እግል ልግብኦ ገብእ ለህለ ጅህድ ክፋል ናይላ ኩሎም ኤርትርዪን አጀኒት እግል ልድረሶ ቦም ለትብል አሳስያይት ሲያሰት ሕኩመት ኤርትርያ ክምሰል ተሸርሐ። እሊ ክእነ እት ሀላ፣ አንፋር መሕበር ወጠን አዋልድ አንሳት ኤርትርያ ፈርዕ ቀጠር፣ እት ዮም 27 ዲሰምበር ዕልብ 40 ሰነት መትአሳስ ናይለ መሕበር ንዳል አስክ ዐውቴ ታመት እበ ትብል ስቅራት ዐየደያሁ። እተ አንፋር ሰፋረት ጃልየት ቅዋት መሓብር ወብዕዳም ለሻረከው እቱ እሕትፋል፣ ረኢሰት ናይለ ፈርዕ አሰይዳ ጀሚላ ዑስማን ዶር ኤርትርያይት ወለት አንሳይት እት አምጽኦት ሕርየት፣ ሕፍዘት ስያደት ወብናእ ወጠን እበ እንክር ሐቴ፣ ዶር ወመሃም እት ካርጅ ለልትረከቦ አንፋር ናይለ መሕበር ህዬኒ እብ ብዕድ እንክር ለከስስ ሸርሕ ቀደመት። ሰፊር ደውለት ኤርትርያ ዲብ ቀጠር አሰይድ ዐሊ እብራሂም አሕመድ እብ ተረቱ፣ ኤርትርያይት ወለት አንሳይት መጦር መሊሃማ እንደ በጥረት፣ ኩሉ ንዳል ለጠልብ ወእስትሽሃድ ክምሰል ደፍዐት ወምስትንክር ክምሰል ሸቄት እት ሸርሕ፣ እሊ ታሪክ ለልትዋረስ እግል ልተላሌ ወግም ሐዲስ እግል ልውረሱ ህዬኒ ዝያድ እግል ልትከደም እሉ ክምሰል ብወጅብ አፍሀማ። እምበል እሊ፣ ዲበ እሕትፋል ወካይል ጃልያት ወቅዋት መሓብር ናይ ተእይድ ከሊማት አስመዐው። እት ሙዴርየት ፈሮ እዳረት ደዋይሕ ለሓዜን መሻረከት ደረሳ ዲብ ተዕሊም እግል ቲዚድ መትከምካም ደገጊት ዝያድ መትሐሳር እግል ልትሀየቡ መትፋቀደት ቀደማ። ሙዲር መድረሰት እብትዳእየት ወምግባይት ደረጀት ለሓዜን ኡስታዝ መሐመድ ዐሊ ኑር እግል ኤሪትሪን እተ ሀበዩ ሐብሬ፣ እግል ኤሪና ዲበ ለሀበየ ሐብሬ፣ ክምሰል ፍገሪት ናይላ ገብእ ለሀላ ተውዕያት ለዐለት ደረጀት ፈዛዐት ዲብ ዘይድ ክምሰል መጸት ዲብ ሸርሕ፣ እግል ዝያድ መሻረከት ላኪን፣ እት ምግባይት አካን እግል ልትከምከማ፣ እዳረት ሙዲርየት እብ መትሐሳር እግል ትሽቀቱ ትፋና። ለቀደም እላ፣ ናይ እብትዳእየት ሌጠ ለዐለት መድረሰት እትሊ ወክድ እሊ፣ እት ምግባይት ደረጀት መትዓዳያ፣ ምስዳር ምህመት ምንማታ፣ ሱዱፍ ለሀላ ጭብ አፍሱል ሐል እግል ልርከብ ላኪን፣ ለትከሰ ጀሀት መትሐሳር እግል ቲደ እሉ አትፋቀዳ። መድረሰት እብትዳእየት ወምግባይት ደረጀት ለሓዜን ሰነት ድራሰት 2010 ወ2010 እግል ሐድ 300 ደረሳይ ክድመት ተህይብ ህሌት። እት አቅሊም ጋሽ በርካ፣ ሙዴርያት ገሉጅ ወመንሱራ፣ ፈሀም ወፈዛዐት ሙጅተማዕ ዲብ ቃኑን ለረከዘ መሓደራት ተሀየባ። እት ሙዴርየት ገሉጅ ሐድ 4000 ስካን እግሎም ለተሀየበ መሓደራት፣ ቃይድ መርከዝ ፖሊስ ናይለ ሙዴርየት ካፕቴን ግርማይ ፍስሐጽዮን፣ ጀሪመት እት አዳም ወሙምተለካት ለተአጀርያ መደረት እንደ ትፈሀመት፣ እግል ትትከራዕ ዶር ወፈዛዐት ሙጅተማዕ ምህም ክምሰልቱ ዲብ ሸርሕ፣ ክል ሙዋጥን እት ዳፍዖት ጀሪመት ዶሩ እግል ለአግደ ትፋና። ዛህረት ጀራይም ወአክጣአት እት ሰነት 2019 ምና ቀደማይሃ ለዐለያ ሰነት እብ ዝያድ 20 ምን ምእት ክምሰል ነቅሰት፣ እሊ ህዬ ፍገሪት ናይላ ትሉሉይ እብ ፖሊስ ገብእ ለሀላ መሓደራት ወፈዛዐት ሙጅተማዕ ክምሰልቱ ሸርሐ። ቃይድ ፖሊስ ሙዴርየት መንሱራ ናይብ ተለንተ ተክለ ማርያም ተኪኤ ምስል ደረሰ እተ ለወደዩ ህድግ ፈዛዐት ሙጅተማዕ እብ ዓመት ናይ ደረሳ ወሸባባት ህዬ እብ ፍንቱይ እት ዳፍዖት ጀራይም ወአክጣአት ዶር ዐቢ ሰበት ቡ፣ አውለውያት እንደ ተሀየበዩ ልትሸቀቱ ክምሰል ሀለ ሐበራ። ለቃደት መራክዝ እት ደንጎባ ሸባባት ሰዋልፍ ሙጅተመዖም እቱ እንደ ሐፍዘው፣ መስኩበት ድዋሮም እግል ለአድምኖ ምኖም ለልጠለብ እግል ሊደው ዲብ ለአትፋቅዶ፣ የአምር ቃኑን ምን መስኡልየት በረ ሰበት ኢወደ ለልትሀየቦም መሓደራት ፖሊስ እብ ዋጅብ እግል ልታብዑ አትፋቀዳ። እት ሙዴርየት ጸሮና ወማይ ዓይኒ ለልትረከበ 19 ዐዶታት ነዳፈት ድዋር እግል አድመኖት ለሰዴ አዋጅ ሕፍዘት አዕለነያ። ለእተ ደረጀት ለበጽሐየ ዐዶታት 16 እት ሙዴርየት ጸሮና፣ ሰለስ ህዬኒ እት ሙዴርየት ማይ ዓይኒ ለልትረከባተን። እት ክልኢቱ ለሙናሰባት ሽቅየት ሙስተረሓት ሌጣ ካፊ ሰበት ኢኮን፣ መትነፍዖቱ ክምሰል ዓዳት እግል ልስበቅ ለለአትፋቅድ መፍሁም ትቀደመ። እብ ጀት ብዕደት እት 13 እዳረት ደዋይሕ ሙዴርየት ለጎ ዐንሰባት ዮም 27 ወ28 ዲሰምበር ዝያድ 3000 ሸዐብ ለሻረከ እቱ ኬዋ ነዳፈት ድዋር ሰርገላ። ሐይሳም መታብለትና ዲብ አክባር ካርጅ እግል ንትዓዴ። ሐረከት ሐሽም ጣሊባን ዲብ ሄለል ጄንወሪ እግል ቅዋት ፖሊስ ወአምን አፍጋኒስታን ሀድፍ ለወዳ ህጁም አጅሬት። ለእት ቅብለታይ አፍጋኒስታን ለጀረ ህጁም ለበዝሐው አንፋር አምን ክምሰልቶም፣ እብ ሑዱ 26 ነፈር ክምሰል ተሓከረው ሰብ መዝ ናይለ ዐድ እሙራም ህለው። እበ ህጁም ዐስሮታት ክምሰል ተሓከረው ወመስኩበት ናይለ ድዋር ክምሰል ሀጎጌት መተቅብለት ናይለ ድዋር ለሐብሮ። መስኡልየት ናይለ ህጁም ለረፍዐት ጣሊባን፣ ድድ አንፋር አምን ወፖሊስ አፍጋኒስታን ወድዩ ለጸንሐት ህጁማት ክምሰል ተአደቅቡ ሻርሐት ህሌት። እት ፍንገ ጣሊባን ወአሜሪካ እግል ልጅረ ለቀድር ህድግ እብ ድግማን እት ብቆት ክምሰል ካርዩመ ተአመራ። አሜሪካ ምነ ሐልፈ አውረሐት ቅሩብ ምስል ጣሊባን እት ክሩም ለዐለ ህድግ ሰላም እብ ድግማን እግል ተሐሰስዩ ክምሰልታ ዲብ ሸርሕ ጻንሐት ተ። እት ጊኒ ቢሳው እተ ለገብአ ሕርያን ረአሰት ረኢስ ውዘራእ ለዐላ ኡማሮ ሲሶኮ ተዐወተ። ሚስተር ሲሶኮ 54 ምን ምእት ክርን እንደ ረክበ ልትዐወት ዲብ ሀላ፣ መጃግራዩ ዶሜኒኮስ ሲሞስ ህዬኒ 46 ምን ምእት ክርን ክምሰል ረክበ መፈውድየት ሕርያን ናይለ ዐድ አትአመረት። ምናተ፣ ሲሞስ ፔሬራ እተ ሕርያን አትባዳይ ክምሰል ዐለ ዲብ ሸርሕ፣ እት መሕከመት ለዓሊት ሸክወት እግል ልርፈዕ ክምሰልቱ ሕቡር ሀላ። እትሊ ሕርያን ለተዐወተ ወድ 74 ሰነት ሲሶኮ ኢምቦሎ ምን ሰነት 2016 እስክ 2018 ረኢስ ውዘራእ እንደ ገብአ ለከድማቱ። ሐድ 1.6 ሚልዮን ሸዐብ ለነብር እተ ጊኒ ቢሳው፣ እብ ሰበብ ትሉሉይ እንቅላብ ሕኩመት መስኩበት ሲያሰት ክምሰል አለባ መተቅብለት ናይለ አድዋር ለአፍህሞ። ለዐድ እት ሰነት 1974 ምን ፖርቱጋል ሕርየት ሐቆ ለአረክበት፣ እብ ሑዱ ስዕ ጀርበ እንቅላብ ክምሰል ጀረ እተ ልትአመር። ምን ሐረስ እሊ ህዬኒ እት ሕርያን ዕዉት ለሀላ ሲሶኮ መታክል ብዙሕ ልታከዩ ክምሰል ሀላ እግለ ጋሪት ምን ቅሩብ ለደሉ ጀሃት ለሐብሮ። እት ሰነት 2019 ቅያስ ናይላ ብቆት ጣይራት መዋሰላት ሞይቶ ለዐለው ምስል ናይ ሰነት 2018 ልትረአ ዲብ ሀላ፣ እብ 50 ምን ምእት ክምሰል ነቅስ ተቃሪር አቪዬሽን ሐበረው። እብ አሳስ ለተቅሪር፣ ደዓም እበ ለሳደፈ 86 ብቆት 257 ነፈር፣ እት ሰነት 2018 160 ነፈር ብቆት ክምሰል ሳደፈዮም ወ534 ነፈር ክምሰል ሞተው ተአመራ። ሰነት 2017 ለሐድ ብቆት ጣይራት መዋሰላት ክምሰል ትረአ እተ፣ እበ ለሳደፈ ክልኤ ብቆት 13 ነፈር ሌጠ ክምሰል ሞተው ልትአመር። ለተቃሪር እሊ፣ እት ሸፍ ናይ ጽዕነት ብሕተ ክምሰልሁመ ሄሊኮፕተራት ወእት መትላማድ ለዐለ ጣይራት ብቆት ለሸምል ኢኮኒ። እት ጀዚረት ታይዋን፣ እት ዮም 2 ጃንዋሪ እበ ለሳደፈ ብቆት ወዲቅ ናይ ዐስከርየት ሄሊኮፕተር፣ ቃይድ ለሄሊኮፕተር አርካን ጄሽ ናይለ ዐድ፣ ቃይድ ሀይአት አርካን ጄሽ ናይለ ዐድ ለልትረከቦቶም ሰማን ነፈር ክምሰል ሞተው ወክልኦት እብ አርወሐቶም እግል ልትንጀው ክምሰል ቀድረው ተሐበረ። አስባብ ለብቆት ለትወዴ ሐብሬ ረስምየት ምንመ ይህሌት፣ እተ ድዋራት ለዐለ አኪድ ሓለት ጀው ለሄሊኮፕተር እግል ትትከሬ እተ ለጀረበት እቱ ለብቆት ክምሰል ጀራቱ ለልትአመር። ለብቆት እተ ጀዚረት እግል ልግበእ ስቱት ለዐለ ዓም ሕርያን ዕንቁፉ ክምሰል ዐለ፣ ሓዛብ መዓረደት ወድዉ ለዐለው ተዕብያት ህዬኒ እግል ሰለስ አምዕል እግል ለአትካረሙ ክምሰል ትቀረረ ተአመረ። እምበል እሊ፣ ሜርሐት ሓዛብ ሲያሰት እተ እብ ብላክ ሆክ ለልትአመር ምን ወራት አሜሪካ ላተን ናይ ዐስከርየት ሄሊኮፕተር መርመረ እግል ልግበእ አትላከው። ከሐይሳም ወሐይሳት መተቅብለትና አኽባር ዲብለ ተመ።